རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་ཉིན་གུན་ན་སུ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་གུན་ནང་པོ་ང་འཇིགས་མེད་དང་མོ། ལ་དྭགས་སི་ནང་དང་ཀོ་ཝིཌ་19ནི་ནད་པ་སོ་མ་14གུན་ནི་སྔོ་རྟགས་སོང་སྟེ་ནོག། ཁམས་སི་ལས་ཁུངས་སི་སེམ་པལ་358ལ་ཀོ་ཝིཌ་ཊེསྚ་བརྟག་དཔྱད་མཛད་དེ་ནོག། ཀ་ནང་ནེ་སེམ་པལ་318གླེ་རྫོང་ནེ་ཨིན་ནོག། ཡང་སེམ་པལ་25ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་ནད་པ་བཞི་གུན་ཀོ་ཝིཌ་ནེ་རྒྱལ་ཏེ་ཨིན་ནོག། དག་སའི་རིང་ལ་ཀོ་ཝིཌ་ནད་པའི་གྲངས་ཀ་བསྡོམས་59ཡོད་དེ་ནོག། ཀ་ནང་ནེ་ནད་པ་58གླེ་རྫོང་ནེ་དང་ནད་པ་གཅིག་གུན་ཀར་གིལ་རྫོང་ནེ་ནོག། ལ་དྭགས་སི་སློབ་ཕྲུག་གུན་ནི་འདོད་པ་ནང་བཞིན་IIT Delhi, IIT Mumbai, IIT Kanpur རེ་ནང་ང་ཨིན་ཊརན་ཤིབ་བི་ཕི་ཡ་སྙན་ཞུ་ལེན་ནིན་ཡོད་མཁན་ནི་ནང་ང་འགྱུར་བ་ཁྱོངས་ཏེ་ད་BSc སློབ་སྦྱོང་ལེན་ནིན་ཡོད་མཁན་སློབ་ཕྲུག་གུན་ནི་སང་སྙན་ཞུ་སལ་ཉན་ཅེས་ཨིན་ནོག། འི་སྐོར་ལ་ལ་དྭགས་སི་ཀ་མི་ཤི་ནར་སེ་ཀེ་ཊ་རི་པདྨ་ཨང་མེ་ཊུ་ཝིཊ་ཞིག་གི་ནང་ང་ཤད་ད་མཛད་དེ་ནོག། ཉུ་མེ་རྫོང་ཁག་གི་ICDS སི་ཨང་གན་ཝ་ཌི་ལས་བྱེད་པ་གུན་ལ་ཁག་གསུམ་མི་ནང་ང་Integrated Learning Approach Module སྐོར་ལ་བདུན་ཞག་གཅིག་གི་རིང་ལ་སྦྱོང་བརྡར་སལ་ལིན་ཞིག་བཏང་ཨིན་ནོག། ལ་དྭགས་རང་སྐྱོང་ཚོགས་པ་གླེ་ཡོན་ཏན་ལས་ཁུངས་སི་ཕྱོགས་ནེ་ཨ་ཡུ་ས་བི་ཀ་ཡོད་མཁན་ནི་ཀའུན་སིལ་མོ་ཌེལ་སློབ་གྲྭའི་ཕི་ཡ་བཱས་ཉོས་ཏེ་སལ་མཁན་བོ་དང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གི་མཛད་སྒོ་ཞིག་གི་སྐབས་སློབ་གྲྭ་སྟ་ད་མཛད་དེ་ནོག། འི་སྐབས་གཞན་སྐུ་མགྲོན་པ་གུན་ནི་ཁྲོད་ཕྱང་ས་ན་སེར་སྤྱི་འཐུས་དོན་གྲུབ་ནོར་བུ། ཡོན་ཏན་ལས་ཁུངས་སི་དཔོན་པོ་ཆེན་མོ། མངའ་རིས་ཨིན་སི་ཊི་ཊུཊ་ཏི་ངེས་སྟོན་པ་དགེ་བཤེས་ཚེ་དབང་རྡོ་རྗེ། གླེ་ZEO དང་ས་བི་སྒམ་ཡུལ་ཡོན་ཏན་ཚོགས་པའི་འཐུས་པ་གུན་ནང་བཞུགས་ས་མཛད་དེ་ཡོད་པིན། གོ་ཤེས་འདུག། དེ་ན་དེ་སེ་དག་ས་རྒན་ལས་སྐྱོད་དེ་སང་ཧན་ལ་གོ་མ་ཡི་ཀྱང་པོ་ཁ་ཏང་ཨ་པིན་རྒན་ལས། དེ་སྟིང་མོ་ནེ་དག་ས་ཡི་སྟིང་ནེ་དེ་ནེ་དེ་ཌིབ་ཊི་ཅེར་མེན་སབ་སྐྱོད་དེ་དེ་ནེ་དེ་ཟ་ནེ་ངའང་ཡོད་པིན། དེ་ནེ་དེ་ཟ་ནེ་ཡི་ཚང་མ་ཡི་སང་ཐུ་ཡོད་པིན། དེ་འུན་ད་དག་ས་ཀྱང་པོ་ཅིག་སྐྱེད་དེ་ཟུག་ཅོས་སང་ཀུ་ལེ་ཀུ་ལེ། དེ་སྟིང་མོ་ནེ་ཡིན་ན་བོ་རིང་ཕིངས། དེ་ནེ་དེ་སྟིང་མོ་ནེ་ཨ་ཀ་གླེ་རུམ་གུན་ན་ཟུག་ཅོས། དེ་ནེ་ཀུ་ལེ་ཀུ་ལེ་ཏན་ཏན་ལ་དེ་ནེ་འཇོག་དེ། ང་ཏང་ཚང་མ་རུབ་སེ་ཡི་སྐུལ་ལ་ག་ཟུག་ཅིག་རྒན་ལ་ཁྱེར་ར་ཉན་ཅེས་ཡོད། དེ་ཁྱེར་ཅེས་སེ་སྟོན་དུས་ཚང་མ་དེ་མཛད་ལོ་ཡ་ལེ། ཡི་ག་ཚང་མ་བཞུགས་སོ་ཏོ། ཨེ་ཇུ་ཀེ་ཤན་ནང་འབྲེལ་ལེ་ཚང་མ་ཡི་ག་ཀ་ནོག་ལེ། དེ་རིང་དེ་རིང་ཡུལ་ལེ་ས་བུ་ཡུལ་ལ་སུ་འགོ་པ་ཡིན་འགྲོ་ཡ་སར་པན་ཡིན་འགྲོ་ང་ཏང་VC ཡིན་འགྲོ་ཚང་མ་ཡི་ག་བཞུགས་སོ་ཏོ། དགེ་རྒན་ཚང་མ་བཞུགས་སོ་ཀྱ། འགྲོ་སྟེ་འགྲུལ་ཏེ་ཙམ་ཞིག་བཅོས། ང་ཏང་ཡི་ནང་ཁོ་སྐུལ་མ་མང་པོ་ནོག། ཨ་ཞང་ལེ་ཚོགས་སྟོན་མཁན་མི་SMC ཅེར་མེན་མ་ཉུང་ངུན་མཐོང་འདུག་ཁ་ལ་ལེ། སོང་པ་ཉེ་ཞ་ས་བུ་པ་ལ་མ་མུ་བ་རག་ཞུ་ཡིན། ཞག་བཞིའི་སིན་དྷུ་དར་ཤ་ནི་དགའ་སྟོན་གླེ་ནང་ང་རྩིས་ཡོད་མཁན་བོ་NDS སི་ཊེ་ཌི་ཡམ་མི་ཀ་ཀར་སེ་གླུ་དབྱངས་སི་སྒྲིག་རིམ་རྒྱས་པ་ཞིག་ནང་མཉམ་པོ་མཇུག་བསྡུ་བ་མཛད་དེ་ཨིན་ནོག། སྟིང་མཇུག་གི་དགའ་སྟོན་ནི་སྐབས་ཧ་རི་ཡ་ནའི་ཡོན་ཏན་ནི་བློན་པོ་ཀན་ཝར་པཱལ་གུ་ཇར་རི་ཧ་རི་ཡ་ན་གཞུང་ངི་མཇལ་མི་གུན་ལ་སྤོབས་པ་སལ་ཅེས་སི་ཕི་ཡ་ཧ་རི་ཡ་ན་ནེ་སྐྱོད་མཁན་ནི་མཇལ་མི་གུན་ནི་ཕི་ཡ་10000ནེ་20ཚུགས་པ་གོང་ཆགས་གུན་སྐྱེས་ཏེ་ཨིན་མོལ་ལ་མཛད། ཡང་སིན་དྷུ་དར་ཤན་བྷ་ཝན་ཆེ་ཡ་ཅོ་ཅེས་སི་ཕི་ཡ་སྒོར་འབུམ་11གི་ཡང་ཁྱབ་བསྒྲགས་མཛད། འི་སྐབས་གཞན་དྲག་གཞན་གུན་ནི་ཁྲོད་RSS སི་དབུ་སྐྱོང་ཨིན་དྲེཤ་ཀུ་མར་རང་བཞུགས་ས་མཛད་དེ་ཡོད་པིན། བ་ཁེ་ལྷ་ཁང་ཀ་རྣམ་རྒྱལ་སྟོང་མཆོད་བསྐང་ང་མཛད་དུས་དད་ལྡན་མི་མང་ས་མང་པོ་ཞིག་ཐུགས་ས་མཛད་དེ་ནོག། འི་བོ་ཆོས་ཟླ་ས་ག་ཟླ་བའི་རྩིས་ཅེས་སི་ཁག་ཅིག་གི་ཚུལ་ལ་མཛད་དེ་ནོག། ས་པི་ནེ་ལི་ཡ་ལོག་སྟེ་ཕེབས་དུས་སྐྱབས་རྗེ་ཨོ་རྒྱན་རིན་པོ་ཆེ་མཆོག་བ་ཁེ་ལྷ་ཁང་ང་ཕེབས་ས་མཛད་དེ་ནོག། ལྷན་རྒྱས་སི་ན་གུན་ནང་པོ་ཉིན་གུན་ནི་གནས་ཚུལ་ཐོན་པའི་དོན་གནས་ཚུལ་གུན་ནང་མཉམ་པོ་ཡང་སྐྱར་མཇལ་ལེན། དེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།